ܚܙܝܢ̈ܐ ܡܝܩܪ̈ܐ، ܟܠ ܕܘܟܐ ܕܝܬܘܢ ܫܠܡܐ ܥܡܘܟܘܢ، ܣܒܪܢ ܕܝܬܘܢ ܒܛܒܬܐ ܘܒܣܝܡܘܬܐ. ܣܘܕܢ ܕܝܠܢܝܐ ܒܐܗܐ ܚܠܩܬܐ ܒܗܘܐ ܥܡ ܚܕ ܦܪܨܘܦܐ ܡܝܩܪܐ ܕܝܠܗ ܡܚܒܛܢܐ ܘܦܥܘܠܐ ܒܝܬܝܪ ܒܙܘܕܐ ܡܢ ܚܕ ܓܓܠܐ، في أكثر من مجال. ܝܠܗ ܡܚܒܛܢܐ ܓܘ ܚܩܠܐ ܕܒܝܡܐ، المسرح، ܣܝܡܬܐ ܘܡܡܬܠܬܐ ܘܡܦܩܢܘܬܐ، تأليفا وكتابة وإخراجا. ܗܪ ܗܕܟ ܝܠܗ ܟܬܘܒܐ ܕܡܘܪ̈ܝܐ، مقالات، ܘܐܦ ܓܠܝܘܢܝܐ. ܐܪܚܢ ܝܠܗ ܐܡܢܐ ܘܓܠܝܘܢܝܐ ܡܝܩܪܐ لطيف نعمان سياوش. ܒܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ ܪܒܝ لطيف ܘܐܗܐ ܣܘܕܐ ܕܝܠܢܝܐ. ܟܒܝܪܐ ܒܣܝܡܐ ܪܒܝ ܫܠܝܡܘܢ، ܢܛܪ ܓܘܢܩܘܬܘܟ. ܒܣܝܡܐ ܪܒܝ. ܚܘܠܡܢܐ ܛܒܐ ܘܨܚܝܘܬܐ ܐܦ ܩܐ ܡܝܩܪܘܬܘܟ. ܬܩܘܠܬܐ ܬܠܝܬܝܬܐ، المعادلة الثلاثية، كركوك، بغداد، أربيل، ܗܢܘ ܕܝܢ ܥܢܟܒܐ. ܡܐ ܟܐ ܡܡܬܠܐ، ماذا تمثل ܩܐ ܡܝܩܪܘܬܘܟ؟ ܟܪܟܘܟ ܫܘܦܐ ܩܕܡܝܐ، ܙܥܘܪܘܬܐ ܘܡܫܟܣܐ ܘܡܬܚܪܝ ܒܥܪܦܐ. ܡܫܟܣܐ ܕܫܒܪ̈ܐ، أطفال ܝܥܢܝ؟ يقينا، مراهقة وأطفال. ܘܝܢ ܡܬܚܪܝ ܟܒܝܪܐ، طقوس ܕܝܢ، ܢܘܣܪܕܝܠ، ܨܘܡܟܐ، ܟܠܘ ܣܘܠܩܐ، ܐܟܝܬܘ، ܐܢܝ طقوس، ܝܥܢܝ ܡܚܪܕܚ، ܫܢ̈ܐ ܕܡܚܪܕܚ، ܟܡ ܝܣܪܢ ܐܢܐ ܓܘ بدايات ܕمسرح. ܐܢܝ ܝܗܘܐ بدايات ܕܒܝܡܐ ܓܘ ܕعراق. ܗܕܐ اجتهاد شخصي ܕܝܝ ܝܠܗ طبعا، ܘܟܬܝܒܐ ܝܘܢ ܚܕ بحث ܓܘܗ. ܒܬܪ ܕܐܟ، ܒܓܕܕ ܝܗܘܐ ܫܘܦܐ ܕܦܘܠܚܢܐ ܘܫܘܦܐ ܕܩܪܝܐ وتطوير كفاءات ܕܝܝ. ܘܥܢܟܒܐ ܝܗܘܐ محطة ܐܚܪܝܬܐ، ܓܘܪܐ وتقاعد وتواصل. ܪܒܐ ܨܦܝܝ. ܓܘ ܟܪܟܘܟ، ܐܦܢ ܝܗܘܐ ܡܢܕܝ ܟܪܝܐ ܕܡܘܢܗܪܘܟ ܒܘܬ ܕܝܗ ܪܒܝ ܡܝܩܪܐ، ܘܗܪ ܗܕܟ ܐܦ ܓܘ ܥܢܟܒܐ ܡܘܢܗܪܘܟ ܡܢܕܝ ܟܪܝܐ، ܐܝܢܐ ܝܗܘܐ ܓܠܝܐ، ܝܗܘܐ واضح. ܐܚܟܝ ܓܘ ܒܓܕܕ ܐܡܝܪܘܟ ܦܘܠܚܢܐ ܘܩܪܝܢܐ. ܡܘܕܝ ܝܗܘܐ ܦܘܠܚܢܐ ܘܡܘܕܝ ܝܗܘܐ ܩܪܝܢܐ، ܚܕ ܡܢܗܪܬܐ ܒܙܘܕܐ. ܐܢܐ ܒܬܪ ܕܩܪܝܬܐ ܦܝܫܠܝ ܒܒܓܕܕ، ܝܥܢܝ. ܩܪܝܬܐ ܝܥܢܝ ܡܢ ܡܘܕܝ ܕܢܦܝܩܐ ܓܘ ܒܝܡܐ، ܒܝܡܐ. مسرح ܝܥܢܝ. فنون جميلة، مسرح. ܘܒܬܪ ܕܩܪܝܐ، ܝܥܢܝ ܦܝܫܠܢ فرقة ܕمسرح الريفي ܒܒܓܕܕ، ܘܒܠܝܠܐ ܦܠܚܢ ܗܘܐ فرق أهلية. ܦܠܚܢ ܗܘܐ فرقة ܕمسرح الشعبي، فرقة ܕمسرح اليوم، ܘܦܠܚܚ ܗܘܐ ܟܠ ܡܢܕܝ ܐܚܪܢܐ. بالنسبة ܐܠܢ ܐܚܢܢ ممثلين مسرحيين، ܝܘܚ ܡܬܥܠܢ̈ܐ ܘܝܘܚ ܡܢܦܩܢ̈ܐ ܘܝܘܚ ماكير ܘܝܘܚ نجار ܘܟܠ ܡܢܕܝ. ܟܠ ܡܢܕܝ ܕܝܠܗ ܓܘ ܒܝܡܐ. ܟܠ ܡܢܕܝ، ܚܢܒܠܘܬܐ ܘܟܢܫܐ ܘܟܠ ܡܢܕܝ. ܒܝܡܐ ܝܠܗ تواضع. ܝܠܗ أخلاق. ܒܝܡܐ ܝܠܗ تواضع، المسرح تواضع. بمعنى ܚܕܟܡܐ ܡܢܗܪܬܐ ܒܙܘܕܐ، ܝܥܢܝ، ܝܠܗ ܡܢܕܝ إنه ܟܠ ܐܢܐ ܦܘܠܚܢ̈ܐ ܥܒܕܝܬܘܢ ܠܗ ܐܦ ܡܬܡܣܬܐ، ܐܦ ܡܫܢܝܬܐ ܕديكور، ܝܥܢܝ ܐܘܐ ܝܠܗ ܡܥܢܝܐ ܕܡܝܩܪܘܬܘܟ؟ أكيد، أكيد. ܝܥܢܝ، ܓܘ ܕܦܠܚܐ، ܝܥܢܝ ܐܡܐ ܕܟܠܗ ܡܬܥܠܢ̈ܐ، ܒܢܘܢ̈ܐ ܘܒܢܬ̈ܐ، ܓܘܢܩ̈ܐ ܘܚܡܬ̈ܐ، ܟܡܐ ܕܗܘܝ، ܐܢܐ ܩܡ ܡܢܗ، ܩܡ ܡܢܗ ܩܛܥܢ ܡܢܕܝܢ̈ܐ ܘܩܡ ܡܢܗ ܓܡܩܠܒܢ ܕܘܟܘܬܐ ܘܡܣܙܓܪܢܗ ܘܡܪܬܒܢܗ. فܐܢܐ ܟܘܬ ܚܙܝ ܚܕ بادي منزل أو بادي عمر، ܝܥܢܝ يتسابقون، يتسابقون. ܪܒܐ ܨܦܝܝ. ܝܥܢܝ ܝܠܗ ܚܕ حافز. ܪܒܐ ܕܘܙ ܝܠܗ. ܪܒܝ ܡܝܩܪܐ، ܝܥܢܝ ܗܕܝܐ ܡܢ ܝܕܥܬܐ ܕܐܝܬ ܠܝ إنه ܫܘܪܝܐ ܕܡܝܩܪܘܬܘܟ ܝܗܘܐ ܒܝܡܐ، مسرح. ܣܝܡܬܐ، ܡܡܬܠܬܐ ܘܡܦܩܢܘܬܐ، ܝܥܢܝ تأليفا، تمثيلا، إخراجا. ܘܒܬܪ ܗܕܟ في مرحلة لاحقة، ܡܫܘܪܐ ܠܘܟ ܒܟܬܒܬܐ، ܝܥܢܝ كتابة، ܐܢ ܡܘܪܝܐ مقالات ܐܘ ܓܠܝܘܢܘܬܐ، صحافة. ܒܝܡܐ المسرح ܝܠܗ ܐܡܢܐ، فن، الكتابة ܝܠܗ ܡܪܕܘܬܐ، ثقافة، ܘܚܫܒܢ ܐܝܬ ܚܕ ܣܘܟܠܐ، ܚܕ مفهوم أو ܚܕ معنى معروف إنه ܐܡܢܐ ܘܡܪܕܘܬܐ، يعني الفن والثقافة، ܐܝܟ ܕܗܘܝ ܬܐܡܐ، يعني توأم، ܐܝܟ ܕܗܘܝ ܬܪܝ ܦܬܘܬ̈ܐ ܠܚܕ ܙܘܙܐ، ܓܡܟܐ. وجهان لعملة واحدة، ܪܒܐ متداخلة ܝܠܗ ܒܚܕܕܐ. تمام، تمام. ܐܝܢܐ ܫܘܪܝܐ ܓܘ ܒܝܡܐ ܘܚܪܬܐ انتقال إلى الكتابة الصحفية، ܡܚܘܒܚ ܡܩܪܘܬ ܠܢ ܚܕ ܡܢܗܪܬܐ ܒܘܬ ܕܐܗܐ ܢܘܩܙܐ. ܡܗܝܡܢ̈ܐ ܕܚܙܝ ܪܒܝ ܫܠܝܡܘܢ، ܠܐ ܒܘܚ ܦܪܫܬܘ ܡܘܕܕܐ، يعني ܒܝܡܐ ܝܠܗ ܫܘܪܝܐ ܟܬܒܐ. ܒܗܘ ܟܬܒܐ نص أدبي، ܡܚܪܬܐ ܟܘܬ ܦܐܫ ترجم ܥܒܝܕܐ ܡܢܒܩܘܬܐ ܘܡܫܥܒܘܠܐ ܕܡܬܥܠܢ̈ܐ، ܗܝܓܗ ܟܐ ܦܐܫ ܨܘܪܬܐ. يعني ܡܢ ܟܬܒܬܐ ܠܨܘܪܬܐ. فن. ولهذا تمثيل ܟܐ ܐܡܪܝ ܠܗ الرسم بالحركات. ܘܐܝܢ ܒܬܪ ܫܢ̈ܐ ܐܚܪ̈ܝܐ، ܣܒܒ ܐܢܐ، يعني، ܠܐ ܫܩܠ ܠܝ فرصة ܕܝܝ ܟܡܬܥܠܢܐ، ܟܡܢܒܩܢܐ، بحكم الظرف السياسي والحزبي والحزبيات وكذا إلى آخره، ܘܐܚܢܝ متفقين ܝܘܚ دائما ܟܠ ܐܢܝ أمور الرياضية والفنية وحتى ܒܪܩܐ ܘܡܝܐ ܦܝܫ ܠܗܘܢ سياسة. ܘܐܢܐ ܠܐ ܫܩܠ ܠܝ ܫܘܦܐ، ܠܐ ܝܘܢ حزبي ܘܠܐ ܩܪܘ ܠܝ الحزبيات، ܦܝܫ ܠܝ تهميش ܥܒܝܕܐ. ܚܙܐ ܠܝ ܓܪܓ ܐܕܝ ܫܘܦܐ ܒܛܝܠܐ ܡܠܢ ܡܢܕܝ ܐܚܪܢܐ، التجأت ܠܟܬܒܐ. ܘܐܕܝ ܚܪܬܐ ܓܗܐ ܒܐܡܪܢ ܟܬܒܬܐ ܘܡܬܥܘܠܐ ܘܒܝܡܐ ܝܠܗ ܓܡܟܐ. ܠܐ ܒܢ ܦܪܫܚ ܠܗ ܬܐܡܐ ܓܡܟܐ يعني. بلى، أكيد. توأم. نعم. ܐܢܝ ܕܟܪ̈ܐ، ܐܢܝ ذكريات ܪܒܝ ܕܩܡ ܚܕܟܐ، ܩܡ قصة ܐܡܪ ܗܘܐ ܠܘܟ ܓܘ ܒܓܕܕ، يعني ܩܪܝܢܐ فنون جميلة ܘܚܪܬܐ ܦܘܠܚܢܐ، ܐܢܐ ܒܚܫܒܬܝ، يعني حسب توقعي ܝܗܘܐ ܒܡܬܚܐ ܐܘ فترة ܫܒܥܝ̈ܐ، ܚܫܒܢ ܫܒܥܝ̈ܐ ܝܢ ܬܡܢܝ̈ܐ ܝܢ ܕܐܘܐ ܙܒܢܐ ܝܗܘܐ، ܠܐ؟ ܫܒܥܝ̈ܐ، ܫܘܪܝܐ ܕܫܒܥܝ̈ܐ، ܫܘܪܝܐ ܕܫܒܥܝ̈ܐ. ܒܣ ܐܢܐ ܐܝܬ ܗܘܐ ܠܝ تجارب ܓܘ ܕܡܬܥܘܠܐ ܡܢ نشاط مدرسي ܒܙܥܘܪܘܬܝ، ܡܢ ابتدائية ومتوسطة ܘܣܝ ܒܬܪܐ. ܪܒܐ ܨܦܝܝ. ܪܒܝ ܡܝܩܪܐ، ܐܝܟ ܕܝܕܥܢ، ܡܢ ܝܕܥܬܐ ܓܘܢܝܐ، معلومات عامة، إنه ܒܝܡܐ، المسرح، ܐܝܬ ܓܘܗ، يعني، أكثر من مجال. ܐܝܬ ܒܝܡܐ ܕܪ̈ܒܐ، ܐܡܪܚ مسرح الكبار، ܘܐܝܬ ܒܝܡܐ ܕܫܒܪ̈ܐ، يعني، أو ܫܒܪܐ، مسرح الطفل. ܘܒܝܡܐ ܕܪ̈ܒܐ، كبار، ܐܝܬ ܒܗ ܪܒܐ أغراض، ܪܒܐ ܢܝܫ̈ܐ. ܘܗܪ ܗܕܟ ܚܫܒܢ ܐܦ ܒܝܡܐ ܕܫܒܪܐ، مسرح الطفل. ܓܘ ܕܐܢܝ ܡܢ ܕܐܢܝ ܒܝܡ̈ܐ ܒܘܫ ܡܘܚܒܬ ܡܚܦܛܬ ܝܢ ܦܠܚܬ ܝܢ تجتهد؟ ܚܩܘܬܐ ܟܐ ܒܕ، ܐܢܐ ܒܚܝ̈ܐ ܕܝܝ ܘܒܚܘܪܙܐ ܕܝܝ ܠܐ ܝܢ ܡܘܬܒܐ ܦܠܚܢ ܒܝܡܐ ܕܫܒܪ̈ܐ. ܒܣ ܕܥܪܢ ܚܪܬܐ ܓܗܐ ܒܐܡܪܢ، لأن ܠܐ ܚܙܐ ܠܝ فرصة ܕܝܝ ܒܝܡܐ ܕܪ̈ܒܐ رسميا، يعني، ܐܢܐ ܓܪܓ ܗܘܢ فرقة القومية للتمثيل ببغداد. ܠܐ ܚܙܐ ܠܝ ܐܘܪܚܐ، ܦܝܫ ܠܝ ܐܝܒܘ ܐܡܪܐ ܕنفي ܥܒܝܕܐ ܓܘ المؤسسة العامة للآثار والتراث. ܬܡܐ ܐܝܬ ܗܘܐ ܚܕ قسم مسرح الطفل، مسرح الدمى. ܝܥܢܝ ܐܝܐ ܪܒܝ ܦܚܠܬܐ ܪܝܫܢ ܝܗܘܐ ܐܝܟ ܕܐܝܓܗ ܕܗܘܝܐ ܚܕ ܬܢܒܐ ܝܢ ܕܝܢܬܐ، شبه عقوبة، ܕܠܝܬ ܗܘܐ ܗܘܝܐ ܓܘ ܕܗܘ ܓܒܐ ܚܟܡܢܐ ܓܘܢܝܐ شمولي ܕܗܘ ܙܒܢܐ، ܗܕܟܐ ܝܠܗ ܡܕܡܘܝܐ؟ تمام، بالضبط، بالضبط، بالضبط. ܬܡܐ ܡܫܘܪܐ ܠܝ ܒܟܬܒܐ ܬܐ مسرح الدمى ܘܡܢܦܘܩܐ ܘتمثيل ܘܗܕܐ، ܚܙܐ ܠܝ، ܝܥܢܝ، ܚܕ عالم ܒܣܝܡܐ ܝܠܗ، ܝܥܢܝ، ܚܙܐ ܠܝ ܓܢܝ ܒܐܕܝ ܫܘܦܐ ܘܙܠ ܠܝ ܒܬܪܗ، ܝܥܢܝ، ܒܣ ܠܐ ܒܪܐ ܠܝ ܡܢ مسرح ܕܪ̈ܒܐ، ܦܠܚܢ ܗܘܐ بفرق أهلية ܘܐܬܐ ܠܝ ܠܐܟܐ ܡܚܪܕܐ، ܒܐܪܒܝܠ ܒܥܢܟܒܐ ܡܫܘܬܐܣ ܠܢ فرقة، فرقة ܫܡܫܐ، أكيد يمكن ܦܘܐ ܠܘܟ ܡܚܟܝܬܐ ܓܘܗ. ܒܐܬܢ ܐܦ ܒܘܬ فرقة ܫܡܫܐ ܕܡܡܬܠܢܘܬܐ. ܡܫܘܬܐܣ ܠܢ فرقة ܫܡܫܐ ܘܦܠܚ ܠܢ ܓܘܗ، ولا زال فرقة ܫܡܫܐ ܕܟܐ ܦܠܚܐ. ܨܦܝܝ ܪܒܝ، ܒܝܡܐ ܕܫܒܪ̈ܐ، مسرح الطفل. ܝܥܢܝ ܐܢܐ ܚܫܒܢ ܕܘܡܐ ܝܠܗ ܚܕ ܣܗܡܐ ܡܢ ܕܐܗܐ ܒܝܡܐ. ܐܝܬܢ ܣܗܡ̈ܐ ܐܚܪ̈ܢܐ ܐܣܝܪ̈ܐ ܒܒܝܡܐ ܕܫܒܪ̈ܐ؟ ܐܘ، تقريبا ܐܝܒܘ ܐܡܪܬ، مسرح ܕܫܒܪ̈ܐ، ܒܝܡܐ ܕܫܒܪ̈ܐ، ܒܡܬܥܠܝ ܓܘܗ ܙܥܘܪ̈ܐ، ܪܒܐ، ܒܪܢܫܐ، ܐܝܠܢܐ، حيوانات، كرسي، ܟܠ ܡܢܕܝ، ܐܬܡܒܠ، ܐܢܝ ܐܝܒܘܟ ܡܫܥܒܕܬ توظيف ܥܒܕܬ ܬܐ ܒܝܡܐ ܦܠܚܬ ܓܘܗ، ܡܗܕܟ، ܝܥܢܝ، ܐܝܬ ܠܐܟܐ مقومات ܕܫܒܪܐ ܕܙܥܘܪ̈ܐ. ܫܒܪܐ ܕܙܥܘܪ̈ܐ. ܡܐ ܝܢܐ ܐܢܝ مقومات؟ مقومات ܕܝܗܝ مثلا يفضل ܓܘ ܒܝܡܐ ܕܫܒܪܐ، ܗܘ ܙܡܪܐ، ܗܘ موسيقى، ܗܘ ألوان فضفاضة، ܓܘܠ̈ܐ ܫܦܝܪ̈ܐ ܗܘܝ ܡܠܘܐܐ ܝܘܠܦܢܝܐ، ܝܥܢܝ مواضيع تعليمية؟ مواضيع تعليمية وديكورات براقة. براقة وملونة وإلى آخره. ܘܗܘ ܪܩܕܐ ܓܘܗ، ܘܗܘ كوميديا، ܘܗܘ طرافة ܓܘܗ، ܗܘ ܦܨܚܘܬܐ ܓܘܗ، ܘܪܚܩ ܟܬܒܐ ܘܡܢܦܩܢܐ من تعقيدات وتشعبات وتفرعات جزئية وتفاصيل ܕܝܗ. ܝܥܢܝ ܠܐ الكبيرة بتفاصيل، ويفضل شخصيات كبيرة ܠܐ ܗܘܝ متشعبة شخصيات ܕܝܗ. ܝܥܢܝ بساطة، بساطة ܘܒܣܝܡܘܬܐ، ܫܒܩ ܫܒܪܐ، ܝܥܢܝ ܦܨܚܝ، وبنفس الوقت ܐܝܬܢ ܚܕ ܡܢܝܢܐ ܡܢ مسرح التعليمي. مسرح التعليمي توجيهات ܝܠܗ، نصائح تعليمية ܝܠܗ، والمسرح العام ܬܐ ܫܒܪܐ، ܗܘܐ طرافة ونكتة ܘܚܘܟܝܬܐ ܡܬܠܬܐ، ܝܥܢܝ ܡܢܕܝ ܒܣܝܡܐ ܝܠܗ. ܝܥܢܝ ܐܚܢܝ ܠܐܟܐ ܐܝܬ مشكلة ܪܒܝ ܫܠܝܡܘܢ. ܚܙܝ ܒܪܘܣܝܐ، ܫܒܪܐ ܕܒܝܡܐ ܒܟܠ مدرسة، ܒܟܠ روضة ܐܝܬ ܒܝܡܐ. ܘܟܠ مدرسة ܘܟܠ روضة ܐܝܬ ܒܝܡܐ ܕܕܘܡܐ. ܕܘܡܐ. ܘܐܢܝ ܠܐܟܐ ܐܝܬ ممثلين ܘܐܝܬ ܝܥܢܝ صناعة ܕܘܡܐ ܘܐܝܬ كواليس ܘܐܝܬ ܒܝܡܐ، ܝܥܢܝ، ܘܟܠ ܡܢܕܝܢ̈ܐ مفصلة بحيث ܝܠܐ ܙܥܘܪܐ، ܡܢ ܗܘ ܙܥܘܪܐ، ܥܝܢܗ ܓܠܦܐ ܠܒܝܡܐ. ܟܐ ܗܘܐ ܠܗ ܚܕ ثقافة، background ܟܐ ܗܘܐ ܠܗ ܓܘ ܕܒܝܡܐ، ܟܘܕܪܘܐ، ممكن ܐܙܠ ܩܪܝܐ ܕܒܝܡܐ ܗܘ ܦܨܚܘܬܐ. ܓܒܢ مثلا ܚܕܟܡܐ ܫܢ̈ܐ ܐܝܬ ܗܘܐ، ܚܕ ܠܐ ܗܘܐ ܠܗ كبير معدل عليا، ܐܙܠ ܗܘܐ ܩܪܐ ܗܘܐ أدبي. أدبي أو ܩܪܐ ܗܘܐ مثلا تشكيل أو موسيقى، ܝܥܢܝ ܐܝܩܪܐ ܬܐ مواهب التشكيل وموسيقى ومسرح، ܝܥܢܝ. ܝܥܢܝ ܐܢܝ ܡܢ ܙܥܘܪܘܬܗ ܡܘܠܦܝ ܠܗܘܢ. ܐܚܢܝ ܐܝ حلقة مفقودة ܝܠܗ ܓܒܢ. ܐܚܢܝ ܝܥܢܝ ܡܥܢܝܐ ܕܗܡܙܡܬܐ ܕܡܝܩܪܘܬܘܟ ܓܘ ܐܬܪܐ، ܝܥܢܝ ܓܘ عراق، ܓܘ ܕܐܢܝ ܦܢܝ̈ܬܐ ܕܝܢܝ ܡܕܢܚܐ ܡܨܥܝܐ. ܨܦܝܝ ܪܒܝ، ܐܝܢܝ ܒܘܫ ܥܣܩܐ ܓܘ ܡܡܛܝܬܐ ܕܐܓܪܬܐ، الأصعب في إيصال الرسالة، ܒܝܡܐ ܕܫܒܪܐ ܝܢ ܒܝܡܐ ܕܪܒܐ؟ ܠܐܟܐ ܐܝܬܢ، ܐܝ موضوع مهم ܝܠܗ كبير ܪܒܝ ܫܠܝܡܘܢ، ܙܥܘܪܐ، ܐܚܢܝ ܠܐ ܟܐ ܗܘܐ استهانة ܥܒܕܚ ܓܘ ܬܚܡܠܬܐ ܕܝܗ. أكيد. ܓܪܓ ܐܝܕ ܦܠܚܢܐ، ܡܪܥܫܬܐ قانع. ܓܪܓ ܐܝܕ ܡܪܥܫܬܐ ܐܕܝ ܕܘܡܝܐ ܝܠܗ ܡܝܡܘܢ. ܕܟܐ ܡܚܟܝܐ ܡܝܡܘܢ ܘܕܟܐ ܡܫܥܒܕܐ ܡܝܡܘܢ وإلى آخره. ܡܢ ܐܝܕܐ ܠܗ ܐܝܕ ܙܓܠܬܐ، ܠܐܟܐ ܒܪܐ ܚܕ فجوة ܒܝܢܗ ܘܒܝܢܗ. ܗܕܟ ܝܠܗ. ولهذا ܠܐܟܐ ܐܝܬܢ نقطة ܐܚܪܬܐ، مسرح ܕܘܡܐ ܝܠܗ فئات عمرية ܒܘܫ ܙܥܘܪܐ ܡܢ مسرح الأطفال. مسرح الأطفال ممكن ܒܘܫ ܪܒܐ ܗܘܝ، ܒܣ ܕܘܡܐ ܐܝܒܘܟ تحديد ܥܒܕܬ أقصى حد، أقصى حد، مثلا 9 ܫܢ̈ܐ، 9، 10 ܫܢ̈ܐ. ܒܘܫ كبيرة ܗܘܝ، ܠܐ قانع. ܠܐ قانع ܐܕܝ ܕܘܡܝܐ. ܦܝܫܐ ܝܠܗ ܒܝܡܐ ܕܫܒܪ̈ܐ، مسرح الأطفال، 12، 13، 14 ܫܢ̈ܐ، ܩܪܒܐ ܝܠܗ من عمر المراهقة، أكيد ܠܐ قانع ܒܣܢܝܘܬܐ ܒܫܘܠܐ ܕܕܘܡܐ. ܒܠܐ، ܒܠܐ، ܒܠܐ. ܗܘ ܝܥܢܝ، ܫܒܪܐ ܡܢ ܙܥܘܪܘܬܐ ܕܝܗ، ܡܢ فهم، ܡܢ ܬܚܡܢ 2 ܫܢ̈ܐ، ܒܐܬܐ استفزاز ܕܒܒܐ ܘܝܡܐ، ܒܒܐ طالب منه ܡܚܟܝ ܠܝ ܚܘܟܝܬܐ. ܡܚܟܝ ܠܝ ܚܘܟܝܬܐ، ܚܙܝ ܠܐܟܐ بدايات تمثيل، توجه ܕܒܪܢܫܐ ܡܢ ܙܥܘܪܘܬܐ ܬܐ تمثيل. ܘܐܝ ܐܝܡܢ ܦܨܚ ܐܕܝ ܝܠܐ ܙܥܘܪܐ، ܐܝܡܢ ܦܨܚ كبيرة، ܘܒܝܠܦ ܡܢܘܟ، ܐܝܡܢ ܕܐܝ ܕܡܚܟܬ ܚܘܟܝܬܐ، ܗܘܐ ܒܗ بشيء من التمثيل. ܘܐܢ ܗܘܐ ܒܗ مثلا ܚܕ قصة ܙܡܪܐ وكذا، يعني ܒܒܐ ܗܘܐ ܠܗ ܐܘ ܝܡܐ ܗܘܐ ܠܗ قابلية ܗܕܟ، ܘفهم ܝܠܐ ܙܥܘܪܐ ܡܐܟܝ ܒܗ، ܡܢ ܙܥܘܪܘܬܐ ܐܝܒܘ ܚܙܪܬ ܐܕܝ ܡܢܕܝ ܒܝܠܐ ܙܥܘܪܐ. ܗܕܟ ܝܠܗ. ܒܣ ܐܢܐ ܠܐ ܦܝܬܐ ܠܝ ܪܒܝ ܫܠܝܡܘ ܚܕ ملاحظة ܐܢܐ ܐܝܬܝ. ܚܩܘܬܐ ܐܚܢܝ ܐܝܬܢ معاناة ܡܢ جهات رسمية ܓܘ ܕموضوع ܕܒܝܡܐ ܕܫܒܪ̈ܐ. مثلا ܐܝ ܕܒܝܡܐ ܕܫܒܪ̈ܐ ܩܕ ܛܠܒܝ ܡܢܘܟ ميزانية تخمينية. ܐܝ ܛܠܒܬ ܚܕ ܡܢܝܢܐ ܡܢ ܙܘܙ̈ܐ. ܒܐܡܪܬܘ 10 ܡܠܝܘܢ̈ܐ ܬܐ ܛܘܦܣܐ. اعتراض ܒܘܕܝ ܒܐܡܪܝ، مسؤول ܒܐܡܪܘܟ مسرح ܕܫܒܪ̈ܐ، ܒܝܡܐ ܕܫܒܪ̈ܐ، ܐܝ ܕܟ ܛܠܒܬ 10 ܡܠܝܘܢ̈ܐ كبيرة، ܕܐܟܝ ܗܘܐ؟ بالعكس تماما، ܒܝܡܐ ܕܫܒܪ̈ܐ ܒܘܫ ܩܒܠ ܙܘܙ̈ܐ ܡܢ ܒܝܡܐ ܕܪܒܐ. ܒܝܡܐ ܕܪܒܐ ܐܕܝܘܡ ܝܘܡܐ، يعني، ܒܝܡܐ ممكن بأدوات بسيطة، ܒܝܡܐ حديث، ܪܒܝ، ܒܘܠܬܘܟ مسائل رمزية، ويعني، ܡܛܝܐ فكرة ܒܝܕ ܡܛܦܬܐ ܒܣܢܝܘܬܐ. ܒܝܡܐ ܕܫܒܪ̈ܐ ܐܝܬ ܒܘܫ ܕܝܠܝܬܐ، تفاصيل ܓܘܗ ܒܥܝܐ ܠܗ ܦܘܠܚܢܐ. تفاصيل، ܐܝܬܢ أزياء، فانتازيا مسرحية، ܐܝܬܢ ܓܘܠ̈ܐ ܘܐܝܬܢ ديكورات ܘܐܝܬܢ ܒܝܪܐ وأشكال، يعني، ܟܐ ܒܥܝܠܘܟ مسائل، مصاريف ܟܐ ܒܥܝܠܘܟ. ܗܕܟ ܝܠܗ. ܪܒܝ ܡܝܩܪܐ، ܗܠ ܗܕܝܐ ܣܘܕܢ ܓܘ ܕܝܗ ܚܠܩܬܐ ܝܠܗ ܒܘܬ ܒܝܡܐ، مسرح، ܘܝܠܗ ܣܘܕܐ ܒܣܝܡܐ. ܡܢ ܕܐܢܝ ܕܝܠܝܬܐ، تفاصيل ܩܡ ܬܟܪܬ ܠܗܘܢ ܟܠ ܡܢܕܝ ܐܝܬܢ ܓܘ ܒܝܡܐ، ܟܬܒܬܐ، ܡܡܬܠܬܐ، ܠܒܘܫܐ، ديكور، ܡܦܩܢܘܬܐ، ܡܡܛܘܝܐ ܠܢ ܝܠܗ ܠܕܗܘ ܐܣܐ ܓܘܢܝܐ، المفهوم أو المبدأ العام ܕܐܡܪ ܒܝܡܐ ܝܠܗ ܒܒܐ ܕܐܡܢ̈ܐ، المسرح أب الفنون. ܡܐ ܡܚܘܒܐ ܕܡܢܗܪܬ ܒܘܬ ܕܐܘܐ ܢܘܩܙܐ؟ ܗܠܒܬ ܒܝܡܐ، ܝܥܢܝ، ܒܚܙܬ ܦܘܠܚܢܐ ܕܒܝܡܐ، ܒܚܙܬ موسيقى، ܒܚܙܬ ܪܩܕܐ، ܒܚܙܬ تشكيل، ܒܚܙܬ لوحة، ܒܚܙܬ ܟܠ ܡܢܕܝ ܫܦܝܪܐ. ܘܝܥܢܝ، ܐܢܝ، ܝܥܢܝ، ܐܝܒܘܟ ܐܡܪܬ، فعلا ܒܒܐ ܕܝܗ بحق وحقيقة، ܣܒܒ ܒܝܡܐ ܝܠܗ ܫܘܠܐ جماعي. ܐܝ نقطة كبيرة مهمة ܝܠܗ ܠܐܟܐ ܪܒܝ ܫܠܝܡܘܢ. ܒܝܡܐ ܠܐ ܒܘܟ ܦܠܚܬ ܠܚܘܕܘܟ. ܠܐ ܒܘܟ ܦܠܚܬ ܠܚܘܕܘܟ. ܗܕܟ ܝܠܗ. بينما ܐܝ لوحة تشكيلية ܒܪܣܡܬ ܠܚܘܕܘܟ، ܒܘܠܕ معرض كامل ܠܚܘܕܘܟ، ܘܙܡܪܬܐ ܒܐܝ ܐܝܒܘܟ ܡܘܬܒܬ لحن، ܐܝ ܗܘܐ ܠܘܟ كمان أو عود ܗܘܐ ܠܘܟ ܐܝܒܘܟ ܡܘܬܒܬ لحن، ܘܐܝܒܘܟ ܡܘܬܒܬ موسيقى، ܘܐܝܒܘܟ إلى آخره. ܒܝܡܐ ܦܠܚܐ جماعي ܝܠܗ، ܓܪܓ ܗܘܐ ܡܢܘܟ group، ܘܗܘܐ ܡܢܘܟ متعاونين، ܘܗܘܐ ܡܢܘܟ مهندس إضاءة، مهندس ديكور، وفنانين، ممثلين، إلى آخره. ܗܕܟ ܝܠܗ. ܗܢܐ ܘܕܝܢ، بمعنى أنه ܐܡܢܐ ܕܒܝܡܐ، فن المسرح، ܝܚܒܫ، يتضمن ܪܒܐ ܡܢ ܐܡܢ̈ܐ ܐܚܪ̈ܢܐ، كثير من الفنون الأخرى. ܘܐܢܐ ܪܒܝ لطيف ܡܝܩܪܐ، ܡܢ ܩܪܝܬܐ ܓܘܢܝܬܐ، من المطالعة العامة ܕܝܝ، ܝܥܢܝ، ܩܪܝܢ ܐܝܬܢ ܚܕ تيؤوريا، ܚܕ نظرية ܐܚܪܬܐ، ܩܐ ܒܘܬ ܕܝܗ ܦܝܫܠܗ ܩܪܝܐ ܒܝܡܐ، المسرح أبو الفنون، إنه ܝܗܘܐ ܗܘ ܐܡܢܐ ܩܕܡܝܐ ܕܝܠܗ ܡܫܘܪܝܐ ܓܘ ܡܕܝܢܘܝܬܐ، في الحضارات. ܚܕܟܡܐ دراسات ܐܡܪܝ ܡܕܝܢܝܘܬܐ ܓܪܝܓܝܬܐ، الحضارة الإغريقية، ܝܗܘܐ ܩܕܡܝܬܐ ܕܣܗܕ ܠܗ ܒܝܡܐ، مسرح. ܒܬܪ ܗܕܟ ܕܪܫܐ ܒܘܫ ܚܕܬܐ، دراسات أحدث، ܐܡܝܪܗ ܠܐ، الحضارة الفرعونية ܝܗܘܐ ܩܕܡܝܬܐ ܕܣܗܕ ܠܗ، التي شهدت تقديم أعمال مسرحية. ܘܒܬܪ ܗܕܟ ܡܕܝܢܝܘܬܐ ܒܒܠܝܬܐ، الحضارة البابلية، ܘܒܬܪ ܗܕܟ ܡܕܝܢܝܘܬܐ ܐܓܪܝܩܝܬܐ، ܝܥܢܝ ܓܪܝܓܝܬܐ. ܘܐܢܝ ܟܠܗ ܝܢܐ ܡܕܝܢܘܝܬ̈ܐ ܥܬܝܩ̈ܐ، ܝܕܥܬ ܡܝܩܪܘܬܘܟ، حضارات قديمة. وبالتالي ܐܡܢܐ ܩܕܡܝܐ ܕܦܠܛ ܗܘܐ ܠܗ ܓܘܗ ܝܗܘܐ ܒܝܡܐ. ܘܐܢܐ ܗܡܘܢܢ ܐܦ ܐܝܐ تيؤوريا، ܐܦ ܐܝܐ نظرية ܝܠܗ ܩܘܪܒܐ، ܝܥܢܝ، ܡܢ واقع ܚܫܒܢ ܪܒܝ. ܣܙܓܘܪܐ ܝܘܬ ܥܡܝ ܡܝܩܪܘܬܘܟ؟ ܪܒܝ، ܒܝܡܐ ܠܐ ܡܫܘܪܐ ܠܗ ܒܝܡܐ. ܡܫܘܪܐ ܠܗ ܝܥܢܝ ܐܦܢ ܫܘܪܝܐ ܦܫܝܛܐ، ܝܥܢܝ أكيد بدايات بسيطة، رمزية. ܫܘܪܝܐ ܕܝܗ ܡܫܘܪܐ ܠܗ ܒܐܓܪܝܩ، ܘܡܫܘܪܐ ܠܗ ܡܬܥܘܠܐ. ܡܬܥܘܠܐ ܚܕ ممثل، ܚܕ ܐܠܚܘܕܐ، ܪܚܫ ܗܘܐ ܡܢ ܫܦܢܝܬܐ، ܐܚܢܝ ܟܐ ܐܡܪܚ ܠܗ ܫܦܢܝܬܐ، مماشي. ممرات ܝܥܢܝ؟ مماشي، مماشي، ܫܦܢܝܬܐ، ܘܡܚܐ ܘܡܚܐ ܗܘܝ ܗܘܐ جمهور، ܘܦܝܬ ܗܘܐ ܒܝܢܬܗ ܘتمثيل ܥܒܕ ܗܘܐ، ܘܐܢܝ بداية، ܝܥܢܝ ܐܢܐ ܡܦܠܚܢ ܚܕܟܡܐ مصطلحات يجوز ܠܐ ܝܗܘܐ لائق، ܒܣ ܐܝ موجود ܝܗܘܐ، ܐܝܬ ܗܘܐ ܟܦܪܐ، ܟܦܪ ܗܘܐ ܝܥܢܝ. ܐܕܝ ممثل ܟܦܪ ܗܘܐ. ܘܪܚܫ ܗܘܐ ܒܝܢ جمهور، ܘܡܚܪܕܐ ܦܝܫ ܠܗܘܢ ܬܪܝ ممثلين. ܡܚܪܕܐ ܦܝܫ ܠܗܘܢ ܬܠܬܐ ممثلين. ܡܚܪܕܐ ܝܗܒܠ ܠܗ كورس. ܐܢܝ ܒܝܡܐ ܠܐ ܐܬܐ ܠܗ رأساً ܒܝܡܐ ܛܠܐ ܐܚܢܝ. ܝܥܢܝ أكيد، أكيد، ܪܒܝ، ܫܘܪܝܐ ܐܢܐ ܐܡܪܢ، ܝܥܢܝ ܝܗܘܐ بدائي، ܫܘܪܝܐ ܕܝܗ ܝܗܘܐ بدائي. بالضبط. أكيد. 100 ܫܢ̈ܐ ܡܫܘܪܐ ܠܗ ܒܝܡܐ، ܘܒܝܡܐ، ܐܢܐ ܚܫܒܢ ܩܡ ܐܠܦܝ̈ܐ ܪܒܝ، ܠܐ ܡܐܝ̈ܐ. ܐܠܦܝ̈ܐ ܫܢ̈ܐ، ܝܥܢܝ. بالضبط، ܝܒܘ ܐܡܪ ܐܠܦܝ̈ܐ، تمام. ܪܒܐ ܨܦܝܝ ܪܒܝ. ܥܒܝܕܢ ܐܦ ܚܕ ملاحظة، ܡܝܩܪܘܬܘܟ ܪܒܝ لطيف، ܓܘ ܡܡܠܘܟ أحاديث ܕܝܘܟ ܦܪܝܫܐܝܬ ܓܠܝܘܢܝ̈ܐ ܒܐܢܝ ܥܕܢ̈ܐ ܐܚܪ̈ܝܐ، ܟܐ ܡܚܒܬ ܟܐ ܟܠܬ ܠܘܬ، ܟܐ ܟܠܬ ܟܣ، تقف عند ܝܗܠܐ ܕܫܡܫܐ ܕܡܡܬܠܢܘܬܐ، فرقة ܕܫܡܫܐ للتمثيل. ܡܒܝܘܢܐ ܐܝܐ ܝܗܘܐ ܚܕ ܡܫܪܝܬܐ ܐܢܢܩܝܬܐ، ܚܕ محطة مهمة ܓܘ ܡܙܠܬܐ ܕܝܕܘܟ ܒܝܡܝܬܐ، في مسيرتك المسرحية. ܐܦ ܓܘ ܕܐܗܐ ܣܘܕܐ ܕܝܠܢܝܐ، ܡܚܘܒܢ ܡܚܟܬ ܠܢ ܚܕ ܡܢܕܝ ܪܒܝ ܒܗܣ ܝܗܠܐ ܕܫܡܫܐ ܕܡܡܬܠܢܘܬܐ. ܐܝܢܐ ܒܬܪ ܕܦܠܛܚ ܚܕ ܡܢܝܚܬܐ ܟܪܝܬܐ ܐܢ ܝܗܒܬ ܠܢ ܦܣܣܐ. ܚܙܝܢ̈ܐ ܡܝܩܪ̈ܐ، ܒܗܘܐ ܠܢ ܚܕ ܡܢܝܚܬܐ ܟܪܝܬܐ ܘܡܢܕܪܫ ܒܬ ܕܥܪܚ ܥܡܘܟܘܢ. ܡܢܕܪܫ ܕܥܪܚ ܥܡܘܟܘܢ ܚܙܝܢ̈ܐ ܚܒܝܒ̈ܐ، ܘܐܗܐ ܣܘܕܐ ܕܝܠܢܝܐ ܕܝܠܗ ܥܡ ܐܡܢܐ ܒܝܡܝܐ ܘܟܬܘܒܐ ܘܓܠܝܘܢܝܐ ܡܝܩܪܐ لطيف نعمان. ܪܒܝ لطيف، ܩܕܡ ܡܢܝܚܬܐ، ܒܘܩܪ ܗܘܐ ܠܝ ܒܘܬ ܝܗܠܐ ܕܫܡܫܐ ܕܡܡܬܠܢܘܬܐ، فرقة ܫܡܫܐ للتمثيل، ܡܚܒܬ ܓܘ ܡܡܠܠܐ ܓܠܝܘܢܝܐ، ܝܥܢܝ أحاديثك الإعلامية، ܡܚܟܬ ܒܣܐ. ܐܦ ܐܕܝܘܡ ܒܥܝܚ ܡܢܗܪܬ ܠܢ ܚܕ ܡܢܕܝ ܒܘܬ ܕܐܗܐ ܝܗܠܐ. ܐܚܢܝ ܩܕܡ ܕܡܫܬܐܣܚ ܠܗ ܝܗܠܐ ܕܫܡܫܐ، ܒܓܕܕ ܐܢܐ ܦܠܚ ܠܝ ܫܘܠܠܐ ܒܣܘܪܬ. ܒܣܘܪܬ. ܐܝ، ܦܠܚ ܠܝ بنادي وطني آشوري، مسرحية ܛܡܬܐ ساعة 8. ܟܡ ܢܦܩ ܠܗ ܪܒܝ زهير عبد المسيح، ܘܐܢܐ ܫܩܠ ܠܝ دور بطولة، ܘܚܕ ܡܢܝܢܐ ܡܢ ܬܥܠܢ̈ܐ ܡܢܢ ܝܗܘܐ ܒܒܐ ܙܒܢܐ، ܫܢܬܐ 72 ܝܗܘܐ. طلاب وطالبات ܕأكاديمية فنون جميلة ܝܗܘܐ ܡܢܢ. ܚܕܟܡܐ ܡܢܗ ܐܠܗܐ ܟܡ ܡܢܚ ܠܗܘܢ، ܚܕܟܡܐ ܦܝܫܐ ܝܠܗܘܢ. ܐܢ ܕܝܢܐ ܡܘܢܝܚܐ ܐܠܗܐ ܡܢܝܚ ܠܗܘܢ، ܐܢ ܕܝܠܗ ܦܝܫܐ ܫܠܡܢ ܘܐܝܩܪܢ ܩܐ ܕܝܗ. ܘܦܠܚ ܠܝ ܚܕ ܡܢܝܢܐ ܐܚܪܢܐ ܡܢ ܬܥܠܝܬ̈ܐ ܓܘ ܕنادي أور العائلي ܒܓܕܕ، ܗܡ ܒܣܘܪܬ، ܘܦܠܚ ܠܢ بعربي طبعاً. ܒܣ ܠܐܟܐ ܐܬܐ ܠܢ، ܟܘܬ ܐܬܐ ܠܝ ܠܐܟܐ ܠܐܪܒܝܠ ܥܢܟܒܐ، ܚܙܐ ܠܝ كبيرة ضروري ܝܠܗ ܗܘܐ ܠܢ ܝܗܠܐ ܒܣܘܪܬ، ܡܚܟܝܐ ܒܣܘܪܬ. ܘܦܠܚ ܠܢ ܘܫܘܪܐ ܠܢ ܓܘܗ ܬܠܬܐ ܐܪܒܥܐ ܫܢ̈ܐ ܩܕܡܝܐ، كبير ܚܙܐ ܠܢ ܥܣܩܘܬܐ. ܐܝܡܢ ܫܢܬܐ ܡܫܘܬܐܣ ܗܘܐ ܠܗ ܪܒܝ تأسيس؟ 90 ܝܗܘܐ، ܡܢ 97 ܟܠ 2000، ܝܥܢܝ ܐܚܢܝ، ܝܥܢܝ، ܟܡܝܪܐ ولادة عسيرة ܝܗܘܐ كبيرة. ܒ2000 ܢܦܩ ܠܗ ܝܗܠܐ ܕܫܡܫܐ، ܘܫܘܪܐ ܠܢ ܦܠܚܐ ܓܘܗ، ܘܡܫܬܐܣܢܐ ܕܝܗ ܝܗܘܐ 15 ܡܢ مثقفين ܕܥܢܟܒܐ، ܘܝܠܗ ܒܢ ܚܩܘܬܐ، ܝܥܢܝ ܒܚܝܠܐ كبيرة ܒܚܝܠܐ. ܡܫܬܐܣܘܚ ܠܗ ܘܫܩܠܘܚ إجازة من وزارة الثقافة. ܘܝܗܘܐ ܐܕܝܐ ܝܗܠܐ ܩܕܡܝܐ، ܝܗܠܐ ܩܕܡܝܬܐ ܓܘ ܕܟܠܗ كردستان، ܡܚܟܝ ܓܘ ܕܣܘܪܬ. ܘܦܠܚ ܠܢ ܫܘܠܢ̈ܐ ܒܣܘܪܬ. ܡܫܘܪܐ ܠܝ ܟܬܒܐ ܘܡܢܦܘܩܐ ܛܠܐ ܘتمثيل ܥܒܕܐ. ܦܠܚ ܠܢ ܐܢܐ ܘܚܒܪ̈ܘܬܐ ܐܚܪ̈ܢܐ، ܦܠܚ ܠܢ ܚܕ ܡܢܝܢܐ ܡܢ ܬܥܠܝܬ̈ܐ ܓܘܗ. ܗܘܠ ܟܡܐ ܫܢ̈ܐ ܫܘܠܐ ܪܚܫ ܠܗ ܪܢܕܐ. ܒܣ ܒܐܢܝ ܫܢ̈ܐ ܐܚܪ̈ܝܐ ܪܒܝ ܫܠܝܡܘܢ، ܘܡܦܩ ܠܗ ܐܝ أزمة اقتصادية، يعني خانقة، ܟܠ فرق ܕܣܘܪܬ ܘܩܘܪܕܝܐ ܦܝܫ ܠܗܘܢ ܡܘܟܠܝܐ دعم ܕܝܗܝ. أزمة ܕ2014 ܝܠܗ ܡܥܢܝܐ ܕܡܚܟܝܬܘܟ ܪܒܝ؟ 2014 ܘܠܐܟܐ. ܘܠܐܟܐ، ܗܐ. ܘܠܐܟܐ، ܐܝ. بحيث، يعني، ܝܗܠܐ ܕܝܢ ܠܐ ܟܡ ܗܘܐ ܠܗ ܙܘܙܐ ܟܪܕ ܒܝܬܐ ܝܗܘܐ. مقر ܕܝܗ. ܗܐ، ܩܢܛܪܘܢ ܕܝܗܠܐ، مقر ܕܦܪܩܐ، ܕܐ، ܐܝܬ ܗܘܐ ܚܕ ܩܘܒܐ ܙܥܘܪܬܐ ܓܘ ܕمركز أكاديمي ܒܥܢܟܒܐ. ܡܘܬܒܐ ܠܗܘܢ ܐܢܝ ܡܢܕܝܢ̈ܐ ܕܝܢ ܓܘܗ، يعني، ܠܐ ܝܠܗ ܒܣܡܬܐ، ܠܐ ܝܠܗ ܒܣܡܬܐ. تموين ܟܠܝܐ ܝܠܗ. ܒܣ مع ذلك، يعني، ܕܟ ܦܠܚܘܚ، ܐܝܒܘܚ ܐܡܪܬ ܡܘܚܕܝ ܚܕ ܢܩܪ ܥܒܕ ܓܘ ܕܟܐܦܐ. ܥܣܩܘܬܐ ܪܒܐ ܗܘܝܐ ܝܠܗ. ܒܠܐ. ܝܥܢܝ ܒܫܘܪܝܐ ܪܒܝ ܐܝܬ ܗܘܐ ܠܘܟܘܢ ܐܚܢܢ، ܐܝܓܗ ܕܗܘܝܐ ܡܚܟܝܬܐ ܒܗܣ ܝܗܠܐ، ܐܝܬ ܗܘܐ ܠܘܟܘܢ تمويل ܐܝܟ ܕܐܡܪܚ ܒܥܪܒܝܐ، ܡܢ ܪܘܫܡܝܐ، ܡܢ ܘܙܝܪܘܬ ܡܪܕܘܬܐ، ܡܢ وزارة ܪܒܝ، ܐܝܬ ܗܘܐ ܠܢ تموين، ܬܪܝ نوع تموين. ܐܝܬ ܗܘܐ ܠܢ تموين ܟܡ ܗܘܝ ܠܢ ܙܘܙ̈ܐ تأثيث ܕفرقة ܥܒܕ ܠܢ. ܪܒܐ ܨܦܝܝ. ܗܘܐ ܠܢ ܙܘܙ̈ܐ ܟܠ ܝܪܚܐ، ܟܪܕ ܒܝܬܐ ܝܘܚ ܗܘܐ، ܘܐܝܬ ܗܘܐ ܠܢ ܟܟܝ ܓܘ ܕفرقة، ܘܙܒܢܘܚ ܗܘܐ مسائل ܗܕܟ ܙܥܘܪ̈ܐ، يعني بسيطة، قرطاسية ومسائل كمبيوتر. ܐܚܪܢܐ ܐܘܐ ܙܘܠܗܙܐ ܐܡܪܚ ܠܗ، ܐܝܐ أزمة ܕܗܘܐ ܗܘܐ ܠܗ، ܝܥܢܝ ܡܥܒܕܢܘܬܐ ܕܝܗ ܪܒܐ ܝܗܘܐ ܠܣܡܐ ܙܘܕܐ ܡܢ ܕܐܢܝ ܦܥܘܠܝܬ̈ܐ، فعاليات. ܠܐ ܐܚܟܝ ܝܗܠܐ، ܡܓܠܐ، ܣܦܪܙܒܢܐ، ܪܒܐ ܡܢ، ܝܥܢܝ، بالضبط، ܟܠܐ ܠܗ تمويل، ܠܐ، ܗܘܐ ܠܗ تلكؤ ܓܘ ܫܘܠܐ. ܪܒܝ ܫܠܝܡܘܢ، ܠܐ ܒܣ ܐܕܝ، ܟܠ ܡܬܥܠܬܐ ܒܐܚ ܗܘܐ ܦܠܚܚ ܗܘܐ ܠܗ، ܟܬܒܚ ܗܘܐ ميزانية تخمينية ܬܐ مراجع، وزارة الثقافة ܡܪܡܐ ܗܘܐ ܠܗ ܬܐ وزارة المالية، ܘܫܩܠܚ ܗܘܐ ܙܘܙ̈ܐ ܐܠܗ، يعني، ممثلين ܝܗܒܢ ܗܘܐ ܠܗܘܢ مكافآت، ܝܗܒܚ ܗܘܐ ܠܗܘܢ، ܐܒܘ الديكور ܝܗܒܚ ܗܘܐ ܠܗ مكافأة، ܘܐܒܘ المكياج، ܘܗܪ ܗܕܟ ܣܝܓܐ ܗܘܐ. ܝܥܢܝ ܒܫܘܪܝܐ ܠܝܬ ܗܘܐ ܩܛܪܐ ܓܘ ܓܒܐ ܡܠܝܐ، ܒܬܪ ܗܕܟ ܗܘܐ ܠܗ ܐܘܐ ܫܘ ܩܛܪܐ. مشكلة ܠܝܬ ܗܘܐ ܠܢ، ܦܠܚܚ ܗܘܐ ܒܦܨܚܘܬܐ ܘܒܣܝܡܘܬܐ ܘܟܡ ܒܪܐ ܠܗ، يعني، ܝܗܠܐ ܟܡ ܒܪܐ ܠܗ ܚܕ نوع من شعبية ܐܝܒܘ ܐܡܪܬ. ܝܥܢܝ ܪܫܐ ܕܪܒܝ ܡܨܝܬ ܡܩܪܒܬ ܚܕ ܐܓܪܬܐ، ܝܥܢܝ ܡܨܝܬ ܬܡܡܬ ܚܕ ܣܗܡܐ ܛܒܐ ܡܢ ܢܝܫܐ، من أهداف تأسيس ܕܐܕܝ فرقة؟ ܠܐ ܒܫܟ، ܠܐ ܒܫܟ ܪܒܝ. ܪܒܐ ܨܦܝܝ. أكيد. ܪܒܐ ܨܦܝܝ. ܨܦܝܝ ܪܒܝ، ܟܕ ܕܥܪܢ ܐܡܪܢ، ܡܚܟܘܝܐ ܝܘܚ ܒܗܣ ܒܝܡܐ، مسرح. ܐܝܬ ܚܕ ܫܡܐ ܬܒܝܠܝܐ عالمي ܪܒܐ ܝܕܝܥܐ ܒܟܬܒܬܐ ܕܛܥܠܝܬ̈ܐ ܒܝܡܝ̈ܐ، أعمال مسرحية، ܫܟܣܦܝܪ. ܘܐܝܬܢ ܚܕܐ ܛܥܠܬܐ ܐܦ ܐܝ ܪܒܐ ܝܕܝܥܬܐ ܘܪܒܐ ܡܫܡܗܬܐ ܝܠܗ ܗܡܠܬ. ܓܘ سيناريو ܕܐܗܐ ܛܥܠܬܐ ܕܗܡܠܬ، ܘܥܠ ܠܫܢܐ ܕܗܡܠܬ ܚܫܒܢ، ܐܬܝܐ ܝܠܗ ܚܕ ܦܬܓܡܐ، ܚܕ جملة، ܚܕ عبارة، ܐܦ ܐܝ ܦܝܫܬܐ ܝܠܗ ܪܒܐ ܡܫܡܗܬܐ، ܫܩܠܬܐ ܫܘܦܐ. ܗܘܢ ܝܢ ܠܐ ܗܘܢ، ܐܗܐ ܝܠܗ ܥܠܬܐ ܝܐ ܓܢܝ. أكون أو لا أكون، تلك هي العلة يا نفسي. ܡܝܩܪܘܬܘܟ ܐܝܟ ܟܬܘܒܐ ܘܡܡܬܠܢܐ ܘܡܦܩܢܐ ܒܝܡܝܐ، ܟܠܝܬ ܟܣ ܕܐܗܐ ܦܬܓܡܐ، ܐܝܬܠܘܟ ܚܕ تأمل ܒܘܬ ܕܝܗ، ܡܚܘܒܐ ܕܡܢܗܪܬ ܚܕ ܡܢܕܝ ܒܘܬ ܕܐܗܐ ܢܘܩܙܐ؟ ܚܩܘܬܐ، ܟܒܝܪܐ ܓܗ̈ܐ ܓܪܫܢ ܐܝܬܢ ܚܕ نقاط التقاء بيني وبين شخصية ܕܗܡܠܬ. ܐܢܐ ܐܕܝ ܒܘܩܪܐ ܩܡ ܒܩܪܢ ܬܐ ܓܢܝ، ܓܪܓ ܗܘܢ ܗܘܐ، ܓܪܓ ܗܘܢ ܗܘܐ، ܘܠܐ ܗܘܐ ܠܝ. ܠܐ ܗܘܐ ܠܘܟ؟ ܠܐ ܗܘܐ ܠܝ. ܝܥܢܝ ܐܢܐ قناعة ܕܝܝ، ܓܪܓ ܗܘܢ ܗܘܐ ܚܕ ܡܬܥܠܢܐ ܡܘܚܝܐ ܓܘ ܕܐܬܪܐ ܘܒܪܝܐ ܕܐܬܪܐ. ܡܣܒܒ ܚܕ ܡܢܝܢܐ ܐܝܬܢ ܡܬܥܠܢ̈ܐ ܓܘ ܕܐܬܪܐ، ܦܝܫ ܠܗܘܢ ܡܘܚܝܐ ܒܪܝܐ، ܠܐ ܝܗܘܐ ܒܘܫ ܛܒ ܡܢܝ. ܒܐܡܪܢ تواضع، ܝܥܢܝ، ܐܢܐ ܚܙܢ ܗܘܐ ܒܓܢܝ ܐܝܬܝ ܡܨܝܬܐ، ܐܝܬܝ إمكانية، ܡܘܚܘܬܗ ܟܒܝܪܐ ܓܗ̈ܐ ܒܘܫ ܡܢܗ. ܒܣ ܕܥܪܢ ܒܐܡܪܢ ܚܪܬܐ ܓܗܐ، سياسة ܡܬܘܥܠ ܠܗ دور كبير ܠܐ ܒܣܝܡܐ بحياتي. ܘܚܩܘܬܐ، ܝܥܢܝ، ܐܢܐ ܦܝܫܠܝ ضحية تمسك ܓܘ ܕمبادئ وأخلاق ܕܝܝ. ولكن ܪܒܝ ܫܠܝܡܘ، ܠܐܟܐ ܐܝܬܢ نقطة مهمة. استسلام ܠܐ ܥܒܕ ܠܝ. ܪܒܐ ܨܦܝܝ. ܠܐ ܡܘܢܕܐ ܠܝ ܟܟܝ. لم تلق السلاح. ܟܟܝ ܒܐܝܕܝ ܘܙܠ ܠܝ. ܐܕܝ ܝܗܘܐ ܚܕ ܡܢ أسباب إنه ܐܢܐ ܡܫܘܪܐ ܠܝ ܒܟܬܒܐ. ܗܐ، ܝܥܢܝ ܫܘܢܝܐ ܡܢ ܚܩܠܐ ܕܒܝܡܐ إلى بالضبط، بالضبط. ܝܥܢܝ ܡܫܘܪܐ ܠܝ ܒܟܬܒܐ ܘܡܫܘܪܐ ܠܝ ܓܘ صحافة، ܐܘ ܚܩܘܬܐ ܒܘܫ تفاعل ܥܒܕ ܠܝ ܡܢ ܟܬܒܐ، لأنه ܐܢܐ ܩܡ ܫܢ̈ܐ ܟܒܝܪܐ ܟܬܒܢ ܗܘܐ. ܡܢ ܫܘܝܝ ܟܬܒܢ ܗܘܐ، ܘܐܝܬܝ ܟܒܝܪܐ ܝܥܢܝ مقالات ومواضيع وبحوث ܐܝܬܝ ܓܘ ܕجرائد ܦܪܝܣܐ ومجلات. ܒܣ ܒܐܕܝ فترة ܐܚܪܝܬܐ، ܝܥܢܝ 90 ܘ80، ܚܙܐ ܠܝ ܠܐ ܟܗܘ ܝܬܒܢ، ܝܥܢܝ. ܡܫܘܪܐ ܠܝ، ܝܥܢܝ، ܒܘܫ ܡܘܙܝܕ ܠܝ مسائل ܕܟܬܒܐ، ܐܢ ܠܒܝܡܐ، ܐܢ بحوث، ܐܢ دراسات، ܐܘ مقالات، وحتى ܟܬܒܢ̈ܐ، تأليف ܥܒܕܐ. ܪܒܐ ܨܦܝܝ. ܐܕܝܘܡ ܝܘܡܐ ܪܒܝ ܡܝܩܪܐ، ܒܚܫܒܬܘܟ ܡܐ ܝܠܗ ܣܢܝܩܐ ܒܝܡܐ ܕܝܢ، مسرح ܕܝܢ، ܓܘ ܐܬܪܐ، ܐܢ ܥܠ، ܝܥܢܝ، ܫܘܝܐ ܕܐܬܪܐ ܟܠܗ ܕܒܝܬ ܢܗܪܝܢ ܕعراق، ܝܢ ܥܠ ܫܘܝܐ ܕܥܡܐ ܕܝܢ ܕܐܡܪܚ ܥܡܢ ܟܠܕܝܐ ܣܘܪܝܝܐ ܐܬܘܪܝܐ؟ ܡܘܕܝ ܝܠܗ ܣܢܝܩܐ ܩܕ ܒܘܫ ܡܛܘܪܢ، ܒܘܫ ܡܛܐ ܠܚܕ ܫܘܝܐ ܓܘ ܦܪܝܣܘܬܐ ܕܝܗ؟ ܚܙܝ، ܡܢ فنان مطلوب ܝܠܗ تواضع وتمسك بأخلاق. ܡܢ نظام مطلوب ܝܠܗ ܡܢܗ ܒܪܐ ܐܝܕܐ ܡܢܢ، ܠܐ ܚܘܚ ܠܢ ܓܘ سياسة. ܫܒܘܩ ܠܗ فن ܬܐ فن ܘܬܐ فنانين، ܫܒܘܩ سياسة ܬܐ سياسيين. ܚܠܘܨ ܡܢܢ، ܚܠܝܨ ܡܢܘܟܘܢ. ܪܒܝ، ܦܚܠܬܐ، ܝܥܢܝ، ܐܢܐ ܐܝܟ ܕܦܪܡܘܝܢ، ܝܥܢܝ، ܐܝܐ ܡܥܝܪܢܘܬܐ، ملاحظة، ܣܗܡܐ ܙܘܕܐ ܝܗܘܐ ܒܫܢ̈ܐ ܕܥܒܪ، ܕܝܗܘܐ ܛܟܣܐ ܕܥܒܪ، ܝܥܢܝ، النظام السابق، ܒܘܫ ܠܝܬ ܗܘܐ ܚܐܪܘܝܬܐ، ܠܝܬ ܗܘܐ ܕܝܡܘܩܪܛܝܘܬܐ. ܚܫܒܬ ܐܦ ܐܕܝܘܡ ܝܘܡܐ، ܝܥܢܝ، ܐܦܢ ܐܝܬ ܚܐܪܘܬܐ ܘܕܝܡܘܩܪܛܝܘܬܐ ܒܘܫ ܙܘܕܐ، ܐܝܬܢ ܚܕ، ܝܥܢܝ، ܥܒܪܬܐ ܐܡܪܚ ܣܝܣܝܬܐ ܓܘ ܡܠܘܐܐ؟ ܗܐ، ܝܥܢܝ، ܐܝܬ ܚܕ ܫܘܚܠܦܐ، ܒܣ بعد ܟܐ ܒܥܐ ܠܗ، ܐܚܪܢܐ ܟܐ ܒܥܐ ܠܗ. ܐܢܐ ܒܟܪܝܘܬܐ ܪܒܝ ܫܠܝܡܘܢ، ܝܥܢܝ، ܐܝܩܪܐ ܕܝܝ ܬܐ نظام ܕܐܗܐ، ܘܚܘܒܝ ܛܠܗ، ܐܝܬܝ ܚܒܪܐ ܕܝܝ أنه ܫܒܘܩܘܢ ܦܠܚܘܟ. ܫܩܘܠܘܢ سياسة ܛܠܘܟܘܢ ܘܗܒܠܘܢ فن. ܘܫܩܘܠܘܢ حزبيات ܛܠܘܟܘܢ ܘܗܒܠܘܢ ܦܪܝܫܘܬܐ واستقلالية. ܟܐ ܒܘܚ ܐܚܢܝ ܗܘܚ ܐܢܫ̈ܐ مستقلين، ܦܪ̈ܝܫܐ، ܠܐ ܚܘܚ سياسة، ܠܐ ܓܘܠܘܚ ܓܢܢ بحزبيات ܘܟܘ ܡܢܕܝ. ܐܚܢܢ ܝܘܚ ܚܕ ܡܢ ܡܠܬܐ، ܒܬ ܦܠܚܘܚ ܚܕܡܘܚ في ܡܠܬܐ. ܡܢ ܬܟܘܚ ܠܚܕ ܒܠܐ، ܘܐܢܝ ܟܡܐ ܒܠܐ ܝܠܗ، ܝܥܢܝ، سياسة ܟܡܐ ܒܠܐ ܝܠܗ، ܬܟܘܚ ܠܚܕ ܒܠܐ، ܒܠܐ ܐܚܪܢܐ ܓܓܪ ܐܠܢ. ܪܒܝ، ܝܥܢܝ، ܫܒܘܩ ܡܢ، ܝܥܢܝ، بغض النظر عن الجانب السياسي، ܐܦ ܐܘܐ ܣܗܡܐ ܕܣܦܪܘܬܐ ܘܐܡܢܘܬܐ، ܝܥܢܝ، شريحة الفنانين والأدباء ومجال الفن والأدب، ܟܐ ܡܫܘܬܦ، ܝܥܢܝ، يساهم في بناء النظام الحياتي في كل دولة، ܝܥܢܝ، ܐܘܐ، ܘܐܝܬ ܠܗ ܚܕ دور ܐܢܢܩܝܐ، دور مهم. ܦܪܒܐ ܕܘܙ ܝܬ أنه ܘܠܐ ܣܢܝܩܬܐ ܝܠܗ ܕܦܝܫܝ ܗܘܐ ܚܐܪܘܬܐ ܒܘܫ ܙܘܕܐ، ܣܢܕܬܐ ܒܘܫ ܙܘܕܐ، ܩܕ ܡܨܐ ܡܫܘܬܦ ܓܘ ܛܘܪܢܬܐ ܕܟܢܘܫܝܐ، تطوير المجتمع، ܛܘܪܢܬܐ ܕܥܡܐ، الشعب، ܛܘܪܢܬܐ ܕܐܬܪܐ. ܪܒܐ ܕܘܙ ܪܒܝ. ܚܕܟܐ ܥܒܪܚ ܓܘ ܕܝܠܝܬ̈ܐ، تفاصيل ܒܘܫ ܙܘܕܐ. ܡܨܐ ܠܘܟ ܥܒܕܬ، ܣܙܓܪܬ، تنسجم مع ܐܗܐ ܫܪܪܐ ܕܐܕܝܘܡ ܝܘܡܐ، حقيقة ܕܐܕܝܘܡ، ܐܝ ܕܝܠܗ ܟܬܒܬܐ ܓܘܢܐܝܬ ܐܘ ܐܡܪܚ ܓܠܝܘܢܘܬܐ ܐܠܟܬܪܘܢܝܬܐ، الصحافة الإلكترونية قد تفوقت، ܩܪܡ ܠܗ، ܓܠܒ ܠܗ ܠܓܠܝܘܢܘܬܐ ܛܪܦܝܬܐ. ܠܝܬ ܒܗ ܫܟ، ܠܝܬ ܒܗ ܫܟ ܪܒܝ، ܠܝܬ ܒܗ ܫܟ. أكيد، الصحافة الإلكترونية ܐܝܬ ܫܘܦܐ ܕܓܢܗ، ܝܥܢܝ ܐܢܐ ܡܕܟܪܬܝ ܪܒܝ ܫܠܝܡܘܢ ܒܚܕ ܡܢܕܝ ܒܣܝܡܐ ܚܩܘܬܐ، ܝܥܢܝ ܐܢܐ ܟܒܝܪܐ ܓܗ̈ܐ ܟܐܬܝ ܦܪ̈ܨܘܦܐ ܡܢ ܒܪܝܐ ܕܐܬܪܐ، ܡܢ ܐܡܪܝܟܐ، ܡܢ ܟܢܕܐ، ܡܢ ܣܘܝܕ، ܐܘܣܬܪܠܝܐ، ܟܐܬܝ ܟܐܡܪܝ ܩܪܐ ܠܢ فلان ܡܢܕܝ ܛܠܘܟ. ܝܥܢܝ ܐܢ ܗܘܝܐ ܗܘܐ صحافة مقروءة، مكتوبة، ܠܐ ܟܡܛܝܐ ܗܘܐ، ܠܐ ܟܡܛܝܐ ܗܘܐ. ܝܥܢܝ maybe ܡܛܝܐ، maybe ܠܐ، ܚܕ ܡܢܕܝ ܦܫܝܛܐ، ܚܕ ܡܢܕܝ ܩܠܝܠܐ، ܒܨܘܪܐ ܡܛܝܐ ܗܘܐ. ܠܐ ܝܠܗ ܕܐܟܝ ܐܠܟܬܪܘܢܝܬܐ ܒܘܫ ܐܝܬ ܠܗ ܦܪܝܣܘܬܐ، ܒܘܫ ܐܝܬ ܠܗ انتشار. زائدا أنه ܡܛܝܐ بلحظة، بنفس اللحظة، بنفس الدقيقة ܡܛܝܐ. ܐܝ نقطة مهمة، كسب وقت، كسب مشاهد، كسب قارئ، إلى آخره. ܪܒܐ ܨܦܝܝ. ܝܠܗ ܢܘܩܙܐ ܐܢܢܩܝܐ ܒܐܡܪܐ ܕܡܝܩܪܘܬܘܟ ܪܒܝ، نقطة مهمة، ܘܐܢܐ ܒܐܡܪܢ ܚܕ ܡܢܕܝ ܐܚܪܢܐ، ܝܠܗ ܢܘܩܙܐ ܡܣܝܡܢܐ، نقطة إيجابية. ܨܦܝܝ، ܢܘܩܙܐ ܡܪܝܡܢܐ ܠܝܬ ܗܘܐ ܩܐ ܕܐܘܐ ܡܢܕܝ، نقاط سلبية، تفوق الصحافة الإلكترونية على الورقية؟ ܐܝܟ ܛܘܦܣܐ، ܠܐ ܝܗܒܠܗ ܦܪܣܬ ܩܐ ܟܠ ܚܕ ܦܪܨܘܦܐ، ܐܦܢ ܠܝܬ ܠܗ ܗܝ ܡܘܗܒܬܐ، ܐܦܢ ܠܝܬ ܠܗ ܗܝ ܡܨܝܬܐ، ܥܡ ܐܝܩܪܢ ܩܐ ܟܠ، إنه ܡܩܪܒ ܓܢܗ إنه ܝܠܗ ܟܬܘܒܐ، ܝܢ ܝܠܗ ܡܡܬܠܢܐ، ܝܢ ܝܠܗ ܣܝܘܡܐ، مؤلف، ܚܫܒܬ؟ نقاط سلبية ܪܒܝ، ܐܝܬܢ مواقع إلكترون. ܝܥܢܝ استسهال ܗܘܐ ܠܗ ܓܘ ܡܠܘܐܐ ܪܒܝ. ܠܝܬ ܚܫܒܐ ܗܘܐ ܠܗ استسهال؟ استسهال؟ ܗܐ، ܝܥܢܝ بسهولة ܦܐܫ ܟܬܘܒܐ، بسهولة ܡܩܪܒ ܠܗ ܓܢܗ إنه ܝܠܗ مؤلف، ܣܝܘܡܐ. تمام. ܣܒܒ ܐܢܬ ܠܝܬ ܠܘܟ ܡܨܝܬܐ ܕܒܩܬ ܚܕ موبايل ܒܐܝܕܘܟ. ܠܐ، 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 ܐܝ ܟܠ ܚܕ ܐܝܬ ܩܪܝܐ ܕܓܢܗ، ܟܠ ܚܕ ܐܝܬ ܩܪܝܐ ܕܓܢܗ، ܒܣ ܐܝܬ مواقع إلكترونية ܐܝܒܗ أبواب، ܐܝܒܗ أبواب التعقيبات. ܠܐܟܐ ܐܝܬܢ نقطة مهمة، ܝܥܢܝ معقب ܣܡܟܬܐ ܝܠܗ الهوية ܕܝܗ وشخصية ܕܝܗ وثقافة ܕܝܗ وbackground ܕܝܗ. ܟܡܐ ܐܝܒܗ ܥܒܕ ܠܗ ܐܕܝ ܟܬܒܬܐ ܕܝܘܟ ܒܘܫ ܥܬܝܪܐ. معطرة، يعني يغنيها. ܝܥܢܝ إثراء ܥܒܕ ܠܗ. ܘܟܡܐ ܐܝܒܗ، لا مؤاخذة، ܬܘܝܪܐ أو انتقاد ܥܒܕ ܠܗ سلبي ܗܘ مثلا. ܢܩܠܬܐ، ܝܥܢܝ ܐܝܬܢ تعقيبات ܠܐ ܟܗܘܝ ܒܣܝܡܐ، ܝܥܢܝ ܚܩܘܬܐ، ܝܥܢܝ ܠܐ ܝܗܘܐ بالمستوى، ܘܠܐ ܝܠܗ صالح ܬܐ نشر، ܝܥܢܝ. ܠܐ ܗܘܝ ܒܢܝܫܐ ܕܒܢܝܬܐ، ܗܘܝ ܒܢܝܫܐ ܕܬܠܚܬܐ، ܝܥܢܝ ܠܐ ܗܘܝ نقد بناء. بالضبط. والadmin ܕموقع ܠܐ ܝܠܗ عين سحرية 24 ܫܥܬܐ، ܝܥܢܝ معالجة ܥܒܕ، تهذيب ܥܒܕ، ܡܦܪܩ ܠܗ ܡܢܕܝܢ̈ܐ ܒܣܢܝܘܬܐ. يجوز ܠܐ ܓܪܫ ܓܘܗ ܐܠܐ ܐܝܕ اتصال ܥܒܕ ܓܘܗ، ܐܘ ܐܘܢ ܕܪܣܐ ܕܝܘܡܐ ܚܪ ܬܠܬܐ ܝܘܡܬ̈ܐ ܚܙܐ ܠܗ ܘܡܫܐ ܠܗ ܐܘ إلى آخره. ܠܐ، ܐܕܝ نقاط سلبية، ܐܕܝ ܚܕ ܡܢܝܗܝ ܝܠܗ. ܐܝܢܐ ܓܘܢܐܝܬ ܪܒܝ، ܐܢܐ ܚܫܒܢ ܡܢ ܕܐܝܐ ܗܡܙܡܬܘܟ إنه ܐܘܐ ܛܘܘܪܐ ܕܗܘܐ ܠܗ، ܝܥܢܝ ܩܪܡܬܐ ܕܓܠܝܘܢܘܬܐ ܐܠܟܬܪܘܢܝܬܐ ܩܐ ܓܠܝܘܢܘܬܐ ܛܪܦܝܬܐ، ܚܫܒܢ ܝܥܢܝ ܡܛܝܡܢܬܐ، تقييم ܕܡܝܩܪܘܬܘܟ ܝܠܗ ܚܕ ܡܢܕܝ ينسجم مع تطور التكنولوجيا ܕܒܪܐ ܠܗ ܓܘ ܥܠܡܐ، ومع ܛܘܘܪܐ ܕܓܘ ܪܒܐ ܡܢ ܓܓܠܐ، ܒܪܒܐ ܡܢ مجالات ܕܚܝܘܬܐ، ܝܥܢܝ ܝܠܗ بانسجام ܡܢ ܕܐܘܐ ܡܢܕܝ. ܪܒܐ ܨܦܝܝ ܪܒܝ، ܪܒܐ ܨܦܝܝ. ܡܘܕܝ ܐܝܬ ܗܘܐ ܥܡܠܐ ܐܚܪܝܐ ܒܝܡܝܐ ܕܦܠܝܚܬ ܠܗ ܒܢܕܢܬܐ ܐܚܪܝܐ، آخر عمل مسرحي؟ ܩܡ ܟܡܐ ܝܪ̈ܚܐ، ܪܒܝ ܟܠܕܘ ܪܡܙܝ، مدير عام ܕثقافة وفنون سريانية، ܟܡ ܟܠܦ ܠܝ ܚܕ ܦܘܠܚܢܐ ܬܐ ܫܒܪ̈ܐ، ܐܝܬ ܗܘܐ مهرجان ܕܫܒܪ̈ܐ، ܦܟܬܒ ܠܝ ܚܕ ܡܬܥܠܬܐ ܕܕܘܡܐ ܒܫܡܐ ܕܫܘܢܐ ܘܬܘܪܓܐ ܟܦܝܢܐ. ܫܘܢܐ؟ ܫܘܢܐ ܘܬܘܪܓܐ ܟܦܝܢܐ. ܬܘܪܓܐ ܟܦܝܢܐ. ܒܩܪܐ، ܒܩܪܐ، ܒܩܪܐ. ܒܩܪܐ، ܗܐ. ܘܟܡ ܦܠܚܘܚ ܠܗ ܘܚܕ ܡܢܕܝ ܒܣܝܡܐ ܝܗܘܐ، ܝܥܢܝ ܚܕ ربع ساعة. ܦܝܫ ܠܗ ܡܚܘܝܐ، ܝܥܢܝ ܦܝܫ ܠܗ ܡܚܘܝܐ ܝܘܡܐ ܕܚܕ ܐܫܬܐ. ܝܥܢܝ ܐܚܢܝ ܩܕ ܗܘܝܐ ܓܠܝܬܐ ܩܐ ܚܙܝܢ̈ܢ ܚܒܝܒ̈ܐ، ܪܒܝ ܡܝܩܪܐ، ܘܩܐ ܫܛܪܬܐ توثيق. ܝܥܢܝ ܕܐܢ ܐܚܢܢ ܒܥܕܢܐ ܕܡܣܓܠܬܐ ܕܐܗܐ ܚܠܩܬܐ ܝܘܚ ܦܠܓܐ ܕܫܢܬܐ ܕ2022، ܒܩܝܛܐ ܝܠܗ ܓܘ ܕܐܢܝ ܥܕܢܬ̈ܐ ܝܗܘܐ. ܐܝ، نعم، بلى، بلى. ܪܒܐ ܨܦܝܝ، ܪܒܐ ܨܦܝܝ ܪܒܝ. ܘܓܘ ܒܠܘܟ ܝܠܗ ܐܝܬ ܬܚܡܢܬܐ ܩܘܪܒܐ ܥܕܢܐ ܝܢ بالمدى المتوسط إنه ܒܗܘܐ ܠܘܟ ܚܕ ܥܡܠܐ ܐܚܪܢܐ؟ أكيد. أكيد. ܐܝܬ، يعني ܐܢܐ ܟܣܦܪܢ ܚܩܘܬܐ، ܘܐܢܝ ܠܐܟܐ ܪܒܝ ܫܠܝܡܘܢ ܐܝܬ ܡܢܕܝ كبيرة مهم ܝܠܗ. ܐܚܢܝ ܩܕܡܝܐ ܦܠܚܚ ܗܘܐ ܕܐܟ ܕܐܡܝܪܝ ܩܡ قصة، يعني ܐܝܬ ܗܘܐ دعم. ܕܐ ܠܝܬܢ دعم. ܘܐܝ ܫܘܠܐ جماعي ܝܠܗ، ܚܪܬܐ ܓܗ ܒܐܡܪܢ، ܐܣܝܪܐ ܝܘܬ ܡܢܝܢܐ ܡܢ ܓܘܢܩ̈ܐ ܘܚܡܬܐ. ܠܐ ܝܠܗ ܒܛܝܠܐ، ممكن ܗܘܝ، يعني ܐܬܝ ܦܠܚܝ، بس بدون مقابل ܠܐ ܒܘ، ܠܐ ܟܘܕܝ، ܠܐ، ܠܝܬܢ ܗܝ ܡܢܕܝ يعني. تطوع بدون مقابل ܠܐ ܟܘܕܝ. ܘܐܕܝ معاناة ܕܝܢ ܝܠܗ يعني ܚܩܘܬܐ يعني. ܣܒܪܢ ܝܠܗ ܦܝܫܐ ܫܪܝܬܐ ܐܝܐ معاناة ܐܘܐ ܩܛܪܐ ܪܒܝ، ܘܐܦ ܣܒܪܢ ܝܠܗ ܒܡܢܬܝܬܐ ܒܚܝܠܐ ܕܐܠܗܐ ܩܐ ܡܝܩܪܘܬܘܟ. ܫܘܠܢ̈ܐ ܕܒܐܬܝܐ ܝܢܐ ܘܗܪ ܗܕܟ ܒܛܠܒܚ ܩܐ ܕܝܘܟ ܚܘܠܡܢܐ ܛܒܐ ܘܨܚܝܘܬܐ ܘܚܝ̈ܐ ܝܪ̈ܝܟܐ، ܩܕ ܗܘܬ ܐܡܝܢܐ ܒܒܪܘܝܘܬܐ، بإبداع. ܩܡ ܚܕܟܡܐ ܕܐܡܪ ܗܘܐ ܠܘܟ ܪܒܝ ܪܓܫ ܠܝ ܒܚܕ ܡܪܪܐ ܡܪܝܪܘܬܢ ܘܠܐ ܝܘܬ ܫܩܝܠܐ ܚܩܘܬܘܟ، ܝܥܢܝ ܐܚܢܝ ܥܠ ܫܘܝܐ ܕܥܡܐ ܕܝܢ، على مستوى الشعب ܕܝܢ ܘܐܦ على المستوى العراقي ܚܫܒܢ ܫܡܐ ܕلطيف نعمان ܝܠܗ معروف، ܘܒܚܝܠܐ ܕܐܠܗܐ ܒܘܫ ܙܘܕܐ أضواء ܝܥܢܝ ܡܛܬ ܐܠܗ، ܒܠܟܐ ܕܒܪܝܐ ܕܐܟܝ ܕܐܡܪܘܟ ܠܐ ܝܠܗ ܗܘܝܬܐ ܦܪܣܬ، ܦܒܚܝܠܐ ܕܐܠܗܐ ܝܥܢܝ ܬܘܝܐ ܡܢܬܝܬܐ ܒܘܫ ܙܘܕܐ ܩܐ ܡܝܩܪܘܬܘܟ. ܐܚܢܢ ܩܕܡ ܕܚܬܡܚ ܐܗܐ ܣܘܕܐ ܕܝܠܢܝܐ، ܝܥܢܝ ܐܬܐ ܠܗ ܠܒܠܝ ܚܕ ܣܪܢܐ، ܚܕ محور، ܠܐ ܝܕܥܢ ܐܡܪܢ من باب الطرافة احتمال ܝܥܢܝ. ܚܙܡܘܪ ܪܒܝ ܫܠܝܡܘܢ ܝܠܗ. ܝܕܥܬ ܪܒܝ ܝܢ ܐܝܬܢ ܐܢܫ̈ܐ ܐܡܝܪܐ ܠܘܟ ܝܠܗ ܒܨܠܡܐ ܕܡܝܩܪܘܬܘܟ، ܝܥܢܝ ܐܝܬܠܘܟ ܚܕ ܕܡܝܬܐ، ܚܕ ܕܡܘܬܐ، ܚܕ شبه ܡܢ ܚܕ ܦܪܨܘܦܐ ܝܕܝܥܐ، ܗܘ ܕܝܠܗ سياسي عراقي، ܡܝܩܪܐ حسن علوي، ܝܥܢܝ ܐܝܬܠܘܟ ܚܕ شبه، ܚܕ ܕܡܘܬܐ ܐܠܗ ܕܝܗ. ܥܒܝܕܬ ملاحظة ܝܢ ܐܝܬ ܐܢܫ̈ܐ ܐܡܝܪ ܠܘܟ ܝܠܗ ܝܢ ܟܕ ܒܘܪܣܡ ܠܘܟ، ابتسمت، ܡܥܢܝܐ ܐܝܬܠܘܟ ܚܕ فكرة، ܗܘܝܐ ܝܢܐ مواقف ܒܘܬ ܕܐܗܐ ܡܠܘܐܐ؟ ܚܕܟܡܐ مواقف ܒܪܝܐ، ܝܥܢܝ ܝܕܥܬ ܒܐܘܐ شبه، ܒܐܝܐ ܕܡܘܬܐ؟ ܒܠܐ كبيرة. ܐܢܐ ܬܪܝ ܓܗ̈ܐ ܚܙܝܐ ܝܘܢ، ܝܥܢܝ face to face، فعلا ܚܝܪ ܡܓܢܝ فعلا ܐܝܬܢ. ܝܡܝ ܚܘܪܘܬܐ ܕܟܘܣܐ، تقاسيم ܕܦܬܐ. ܐܝ، تمام، تمام. ولو ܗܘ ܚܕܟܡܐ ܫܢ̈ܐ ܡܢܝ ܒܘܫ ܪܒܐ ܝܠܗ، ܕܐ ܟܘܦܐ ܠܗ ܓܠܘܫ ܒܝܕܗ. ܝܠܗ سياسي عراقي ܝܕܝܥܐ. أكيد، ܫܠܡܐ ܘܐܝܩܪܐ ܛܠܗ. ܟܡܐ ܓܗ̈ܐ ܝܡܝ ܒتلفزيون ܚܙܝܐ ܗܘܐ ܠܗ، ܐܡܪܐ ܗܘܐ، ܐܝ ܚܪܬܐ ܓܗ لطيف ܦܠܛ ܠܗ ܒتلفزيون، ܡܐ ܝܠܗ ܟܐܡܪ؟ ܝܥܢܝ ܚܫܒܐ ܗܘܐ ܡܝܩܪܘܬܘܟ ܝܠܗ. ܚܫܒܐ ܗܘܐ ܐܢܐ ܝܘܢ. ܝܡܝ ܕܓܠܛܐ ܓܘܗ. ܦܐ ܐܢܫ̈ܐ ܢܘܟܪ̈ܝܐ ܓܠܛܐ ܓܘܗ. ܒܣ ܬܚܪܢ ܚܕܐ ܓܗܐ ܐܢܐ ܟܠܝܐ ܝܘܢ ܛܪ ܕܪܬܐ. ܟܠܝܐ ܝܘܢ ܛܪ ܕܪܬܐ، ܐܬܐ ܠܗ ܚܕ ܒܬܡܒܠ، ܦܬ ܠܗ ܟܡ ܚܙܐ ܠܝ ܟܠܐ ܠܗ. ܐܡܝܪܗ مرحبا أستاذ. ܚܫܘܠܗ مرحبا أستاذ. ܐܡܝܪܝ أهلا وسهلا. ܐܡܪ العفو أستاذ، حضرتك أستاذ حسن علوي؟ ܐܢܐ ܚܟܪܝ ܐܡܝܪܝ ܠܐ شبيهة. العفو أستاذ، العفو. ܝܥܢܝ ܐܝܐ ܬܚܡܢܬܝ ܝܗܘܐ ܒܫܘܦܗ، ܝܗܘܐ ܒܕܘܟܗ، ܝܥܢܝ ܗܘ ܢܘܟܪܝܐ، ܐܢ ܝܡܝ ܕܓܠܛܐ ܓܘܝ، ܐܝܬܢ ܕܡܘܬܐ. ܢܘܟܪܝܐ ܫܘܬ ܓܠܛܝ. ܡܚܘܒܐ ܕܡܩܪܒܬ ܚܕ ܡܡܠܠܐ ܐܚܪܝܐ ܡܢ ܩܕܡ ܕܚܬܡܚ ܠܗ ܐܗܐ ܣܘܕܐ ܕܝܠܢܝܐ ܕܝܗܘܐ ܒܣܝܡܐ ܥܡ ܡܝܩܪܘܬܘܟ. ܒܣܝܡܐ ܠܐܝܩܪܐ ܕܝܘܟ ܪܒܝ ܫܠܝܡܘܢ، ܒܣܝܡܐ كبيرة ܟܡ ܬܚܪܬܝ ܚܕ ܡܢ ܕܐܢܝ ܦܪ̈ܨܘܦܐ ܕܟܠ ܬܦܩܬܐ ܡܢܗ، ܒܣܝܡܐ ܛܠܘܟ، ܒܣܝܡܐ ܬܐ قناة عراقية، ܘܐܢܐ ܐܝܬܝ ܐܡܘܕ ܡܫܢܝܐ من تجريبي إلى قناة ܐܝܕܐ ܒܐܝܕܐ ܡܢ قنوات ܐܚܪܢܐ، ܘܡܦܨܚܐ ܠܢ ܘܚܙܚ ܚܘܪܙܐ ܒܣܝܡܐ ܓܘܗ. ܪܒܐ ܗܘܬ ܒܣܝܡܐ ܠܕܐܗܐ أمنية ܕܝܘܟ ܪܒܝ ܡܝܩܪܐ، ܘܐܚܢܢ ܘܠܝܬܐ ܝܠܗ ܛܠܢ ܕܬܚܪܚ ܗܘܐ ܠܘܟ ܘܐܝܩܪܐ ܝܠܗ ܛܠܢ ܕܗܘܐ ܠܘܟ ܥܡܢ، ܣܒܒ ܐܗܐ ܝܠܗ ܚܕ ܡܢ ܢܝܫ̈ܐ ܕܐܗܐ ܚܘܪܙܐ، ܟܠ ܚܕ ܒܪܘܝܐ مبدع، ܟܠ ܚܕ ܦܪܝܫܐ، ܟܠ ܚܕ ܡܫܬܐܠܢܐ ܓܘ ܓܓܠܐ ܡܫܚܠܦܐ، ܗܘܐ ܟܣܠܢ ܐܪܚܐ، ܐܝܩܪܐ ܝܠܗ ܛܠܢ. ܗܘܬ ܪܒܐ ܒܣܝܡܐ ܪܒܝ ܥܙܝܙܐ. ܣܒܪܢ ܩܐ ܡܝܩܪܘܬܘܟ ܚܘܠܡܢܐ ܛܒܐ ܘܡܢܬܝܬܐ ܒܙܘܕܐ ܒܚܝܠܐ ܕܐܠܗܐ. ܒܣܝܡܐ ܪܒܐ ܒܣܝܡܐ ܪܒܝ. ܚܙܝܢ̈ܐ ܡܝܩܪ̈ܐ، ܐܦ ܐܚܬܘܢ ܗܘܝܬܘܢ ܒܣܝܡ̈ܐ ܕܗܘܐ ܠܘܟܘܢ ܥܡܢ ܠܚܙܝܬܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܕܐ ܕܝܠܢܝܐ. ܒܚܝܠܐ ܕܐܠܗܐ ܒܗܘܐ ܠܢ ܚܠܩܝܬ̈ܐ ܐܚܪ̈ܢܐ ܐܬܝܢ̈ܐ ܡܢ ܐܪ̈ܚܐ ܦܪ̈ܝܫܐ ܡܫܚܠܦ̈ܐ. ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܠܡܐ.